ଆଜି କାଁ ହେଇଛେ ମୋ ଧନ ଜାଣିଛ ତ? ହଁ, ହଁ। ବାବୁରେ। କାଁ ହେଇଛେ ଗୋ? ଶୁଣ ତ। ହଁ। କେନ୍ତା କି ତମର ଟୁଣିକେ ହେଟା ଯାଉଛେ ବୋଲଛି। ଏ ବା, ମୋର୍ ନିକେ ନାଇଁ ଯିବା ନ। ହଁ। କାଁ କରବୁ, ସବୁ ମେଲା ହେଇଯାଇଛେ। ଧନ୍ୟବାଦ, ତମର ହୃଦୟ ଛାତି, ତମର ହୃଦୟ, ଏଇ ତମର ଛାତିଟା ପଥର କି ସୁଖା କାଟିବ। କାଁ ହେଲା ଯେ ଗୋ? ବାବରେ, ହେଲା ବାବରେ, କେ ସୁଖା କା। ଆଗୋ ବାବୁ, ହଁ, ହଁ। ସୁଖା କାଟ ନାଇଁ ହେଇଥିତା। ଆଗୋ ଯମୁନା ଘାଟେ କେ ଦେଖିଲି ଜନକେ, ଆଗୋ ଯମୁନା ଘାଟେ କେ, ଯମୁନା କୂଲେ ମୁଇଁ ଦେଖିଲି ଜନକେ, ଆଗୋ ଯମୁନା କୂଲେ ମୁଇଁ ଦେଖିଲି ଜନକେ, ଆଗୋ କଦମ ତଲେ ଆଜି ଦେଖିଲି ଜନକେ, ଏ ତାକେ କିଏ ଦେବା ମତେ ଆନି? ଆଗୋ ଯମୁନା, ଆଗୋ କଦମ ତଲେ ଆଜି ଦେଖିଲି ଜନକେ, ଏ ତାକେ କିଏ ଦେବା ମତେ ଆନି? ହାୟ ଗୋ ରାନୀ, ମୋର ଦୂତୀ ସଜନୀ, ଓଏ ଗୋ ରାନୀ, ମୋର ଦୂତୀ ସଜନୀ, ତାର ବିନା ଝୋରା ନାଇଁ ଭରେ ରୋଜଗାରର ପାନି। ଓଏ ଗୋ ରାନୀ, ମୋର ଗୋପର ଗୋମାନୀ, ତାର ବିନା ଝୋରା ନାଇଁ ଭରେ ରୋଜଗାରର ପାନି। ବାବରେ, ମୋର୍ ଗୁରୁଦେବ ପଣ୍ଡା ଆଜ୍ଞା କେଡ଼େ ସୁନ୍ଦର ଗୀତରେ ବାଛିକି ମତେ ଗାଇବା ଲାଗି କହିଛନ୍। ମତେ ବଢ଼ିଆ ଲାଗଲା। ଆଗୋ କଦମ ତଲେ ଆଜି ଦେଖିଲି ଜନକେ, ଆଗୋ କଦମ ତଲେ ଆଜି ଦେଖିଲି ଜନକେ, ମତେ କିଏ ଦେବା ତାକେ ଆନି? ଆଗୋ ବାବୁ। ଏ ଧନ କିଏ ଦେବା ତାକେ ଆନି? ଓଏ ଗୋ ରାନୀ, ମୋର ଗୋପର ଗୋମାନୀ, ତାହାର ବିନା ଝୋରା ନାଇଁ ଭରେ ରୋଜଗାରର ପାନି। ଓଏ ଗୋ ରାନୀ, ମୋର ଗୋପର ଗୋମାନୀ, ତାହାର ବିନା ଝୋରା ନାଇଁ ଭରେ ରୋଜଗାରର ପାନି। ଏ ବା, ହଁ, ହଁ। ଯଦି ମୁଇଁ ନି ଆନି ପାରନି, ହଁ, ହଁ। ହେ ପଣ୍ଡା ଆଜ୍ଞାକେ ହେଲେ କହେମା ଯେ ଆନି ଦେ। ହେଲା କେଁ? ହଁ। ଆଗୋ ଯେତେ ସୁନ୍ଦର ଅଛେ ଦୁନିଆ ଭିତରେ। ହଏ ଗୋ। ବାବରେ! ଆଗୋ ଯେତେ ସୁନ୍ଦର ଅଛେ ଦୁନିଆ ଭିତରେ, ଏ ସତେ ତାହାର ଠାନେ ଦେଲା ଭରି। ଆଗୋ ଯେତେ ସୁନ୍ଦର ଅଛେ ଦୁନିଆ ଭିତରେ, ଏ ସତେ ତୋହର ଠାନେ ଦେଲା ଭରି। ହଏ, ହଏ। ଧନ କି ମୋର୍, ରାନୀ କି ମୋର୍, ଧନ କି ମୋର୍ ଦେଖଲା ଦିନୁ ହେବାର ଜନମ ଧରି। ଧନ କି ମୋର୍ ଦେଖଲା ବେଲୁ ରେ ହେବାର ଜନମ ଧରି। ଦେଖୋ। ବାବୁ ଗୋ। ଇ ବିଶ୍ୱ ବ୍ରହ୍ମାଣ୍ଡରେ ଯାହା ସୁନ୍ଦର ଅଛେ, ହଁ। ମୁଇଁ ତ ସତେକେ ଭାବୁଛେ ତା ଠାନେ ଭରି ଦେଇଛେ କାଁ ସେ। ଆଁ? ତା ଠାନେ ଅଛେ। କାନେ ପଣ୍ଡା ଇଏ କନେ? ନାଇଁ, ନାଇଁ। ହଁ? ସେ ମୋର୍ ସୁନ୍ଦରୀ ରାଧା ମାଇ ଠାନେ ଅଛେ। ଆଗୋ ବାବରେ, ଆଗୋ ଯେତେ ସୁନ୍ଦର ଅଛେ ଦୁନିଆ ଭିତରେ, ଆଗୋ ଯେତେ ସୁନ୍ଦର ଅଛେ ଦୁନିଆ ଭିତରେ, ସତେ ତାହାର ଠାନେ ଦେଲା ଭରି। ଆରେ ଯେତେ ସୁନ୍ଦର ଅଛେ ଦୁନିଆ ଭିତରେ, ସତେ ତାହାର ଠାନେ ଦେଲା ଭରି। ଧନ କି ମୋର୍ ଦେଖଲା ବେଲୁ ରେ, ରାନୀ କି ମୋର୍ ଦେଖଲା ବେଲୁ ରେ, ସୁନା କି ମୋର୍ ଦେଖଲା ବେଲୁ ରେ, ହେବାର ଜନମ ଧରି। ଆଜି ତାକେ ଯଦି ନାଇଁ ପାଇଲି ଧନରେ, ହଁ। ଆଗୋ ତାକେ ଯଦି ନାଇଁ ପାଇଲି ଧନରେ, ଆଗୋ ତାକେ ଯଦି ନାଇଁ ପାଇଲି ଧନରେ, ଆଜି ମରି ଯିବି, ମରି ଯିବି। ଆର୍ ତାକେ ଯଦି ନାଇଁ ପାଇବି ଧନରେ, ଆଜି ମରି ଯିବି, ମରି ଯିବି। ଘରେ ଗାର୍ସେ। କାଁ ହେଲା ରେ ବାବୁ? କାଁ ହେଲା? ମୁଇଁ ଭିଜି ଭୁଜା ଯାଇଛେଁ। ମୂର୍ଛା ହେଇଗଲୁ କାଁ? ସୁର୍ ନାଇଁ ଥାଇ। ହେନ୍ତା କାଁ? ମୁଇଁ ଆର୍ ନାଇଁ ବଞ୍ଚନ କାଁ ସେ ମୋର୍ ଧନା? ଆଗୋ ଯେତେ ସୁନ୍ଦର ଅଛେ ଦୁନିଆ ଭିତରେ, ଆଗୋ ଯେତେ ସୁନ୍ଦର ଅଛେ ଦୁନିଆ ଭିତରେ, ଏ ଧନ ତାହାର ଟାନେ ଦେଲା ପରି। ଧନକେ ମୋର ଦେଖଲା ବେଲୁ ଗୁଆ, ରାନୀକେ ମୋର ଦେଖଲା ବେଲୁ ରେ, ହେବାର ଦମ ଧରି। ରାନୀକେ ମୋର ଦେଖଲା ବେଲୁ ଗୁଆ, ହେବାର ଦମ ଧରି। ଆର୍ ତାକେ ଯଦି ନାଇଁ ପାଇମି ଧନ ରେ, ଆଗୋ ତାକେ ଯଦି ନାଇଁ ପାଇମି ଧନ ଗା, ଏ ଆଜି ମରି ଯିମି, ମରି ଯିମି। ଆହା। ଏ ଆଜି ମରି ଯିମି, ମରି ଯିମି। ଯା ଗୋ ରାନୀ, ହେ ଗୋ ରାନୀ, ମୋର ଗୋପର ଗୁମାନୀ, ତାହାର ବିନା ଝୋରା ନାଇଁ ଅରଣ ପାନି। ହେ ଗୋ ରାନୀ, ମୋର ଗୋପର ଗୁମାନୀ, ତାହାର ବିନା ଝୋରା ନାଇଁ ଅରଣ ପାନି। ଆଜ୍ଞା, ଆର୍ ପଦେ ମୋର୍ ମନେ ରହେଲା, କ୍ଷମା କରବେ ଗୁରୁଦେବ। ଦୁତି ଗୋ, ଜଲଦି ଯାଅ, ଆନିଦେବ ମରଦ ଆମେ। ଫେନ୍ ଦେଖବ କା? ହେନ୍ତା ନାଇଁ କରବୁ। ଠାକୁର ବିନା ମୁଚକି ଦେବେ। ଯିବ କି ନାଇଁ? ଯିମି, ଯିମି। ହଁ। ଏ ବା, ଯିମି। ହଁ, ଠିକ୍ ଅଛି। ହେଲେ ତୁଇ କାଣା ଦେବୁ ମତେ? କାଣା ଫେନ୍ ଦେମି? ହଁ। ଆନି ଦେମି ଯେ ଭୂତି ନାଇଁ ଦେଲେ। ତମେ ଜାଣା ବୋଲେ କାଣା ଦେମି? ଯଦି ତୁମେ ନାଇଁ ଦେବ, ହଁ, ହେ ପଣ୍ଡା ଆଜ୍ଞା ଗାରେ କହେବ ଦେମି। ପଣ୍ଡା ଆଜ୍ଞାକର ଅଚାଲ ଚାଲ ସମ୍ପତ୍ତି। ରାନୀ ଭୋଗ କରବ, ହେଲା? ପୁରା ତାହାକୁ ମୁଇଁ ଦେଇଦେମି। ହେଲା? ଠିକ୍ ଅଛି, ହଁ। ଦେବ ତ? ଦେଖ ଦେବ। ସେତେବେଲେ ଫେର୍ ନାଇଁ ଦିଆ ନାଇଁ ବଲବ। ହଁ। ହେଲା। ମାମୁଁ, ଯାଉଁ ଯିମା।